དགོས་སེན་ལེ་ཕིང་དགོས་སེན། SSC རི་ཛལ་ཕིང་དགོས་སེན། ཕིང་དགོས་སེན་ལེ་ཕིང་དགོས་སེན། SSC རི་ཛལ་ཕིང་དགོས་སེན། མང་པོ་སོང་ལེ་མང་པོ་སོང་། SSC མགོ་སྐོར་མང་པོ་སོང་། མང་པོ་སོང་ལེ་མང་པོ་སོང་། UT མགོ་སྐོར་མང་པོ་སོང་། ཅང་མ་ཕན་ལེ་ཅང་མ་ཕན། UT ཐོབ་སྟེ་ཅང་མ་ཕན། ཅང་མ་ཕན་ལེ་ཅང་མ་ཕན། UT ཐོབ་སྟེ་ཅང་མ་ཕན། ཡ་ཁེ་སེ་ན་ང་ཡ་ཨན་ཨེམ་པློའིཌ་རོག་པ་ད་ལེ་ཡ། བུ་ག་སི་ག་མ་ཨི་ཛམ་ཀགས་པོ་ཆ་རག་ཡ་ལེ། ཨི་ཛམ་ཏ་ཡ་རི་ཅོས་ཏེ་ནོག་ཨི་ཛམ་སིལ་ཏེ་ནོག་ཅར་ཆེ་སལ་མང་པོ་སོང་ཏེ་ནོག་པ་ལེ། ཨི་ཟུག་པྲོ་ཕེ་ཤ་ནལ་ལི་ན་སོང་ཏེ་ནོག་ཡ་ལེ། པྲོ་ཕེ་ཤ་ནལ་ཅིག་ན་སོང་སྟེ་སྟིང་ནེ་ང་ཡ་ཨེག་ཛམ་ཏང་ཀྱག་ཀམ་པི་ཊི་ཤན་ཏང་ཀྱག་ཧོ་བོ་ཀྱག་ང་ཡ་ལེ་ང་ཡ་ཕེ་མི་ལི་ཧོ་བོ་ཀྱག 797 པོསཊ་ 2 སི་ཊུ་ཌེནཊ་ཅིག་པོ་མ་ནོག་པ་ལེ། ཏེ་བོའི་ཀ་ནེ་ཕེ་མི་ལི་ 797 ཕེ་མི་ལི་ས་བར་ཆ་ཆེ་ཟུག་ཀྱག་ཏེ་བོའང་བསམ་དགོས་པ་ལེ། ཏེ་བོ་མ་ནེ་བསམ་མི་འདུག་ཡ་ལེ། ལོ་པ་ལོ་ང་ཡ་མ་ནེ་ཕང་ཆ་ཟུག་ཅོས་ཏེ་ཡོ་མ་ཀགས་པོ་རག་ལེ། MP སབ་ང་ཡ་སི་པེ་ཤལ་ལི་ཞུ་བ་ཕུལ་ལ་ལེ། ཉེ་རང་ང་ཡ་ལི་ཌར་ཨིན་ནོག་ང་ཡ་དམ་ཤག་ཙ་པིག་ཞིག་ཉེ་རང་ང་ཡ་ཕི་ཡ་ཙ་པིག་ཛད། SSC རི་ཛལ་ང་ཡ་ 797 སྟིང་ནེ་དང་ 393 ཌིས་ཊྲིཀ་ཀེ་ཌར་པོསཊ་པོ་ཧོལ་ཌ་ག་བོར་ཏེ་ནོག་ལེ། ཏེ་བོ་མ་བསམ་ཉེ་ཞ་གུན་ནི་ཁྱེད་ཚེ་ན་ 1000 པོསཊ་ཅིག་ཉེ་ཞ་ཧོལ་ཌ་ག་ 6000 སམ་ཐིང་ཅིག་ཉེ་རང་མོལ་ཏེ་ནོག་ལེ། 6000 ད་ཨང་བ་བོ་རང་ 1000 པོསཊ་པོ་ཉེ་རང་ལེ་མ་ཕིང་ང་མ་ཨིན་ལེ། ཏེ་བོ་མ་ཀགས་པོ་ཆ་རག་ལེ། ང་ཡ་ལོ་ 30 ཚུགས་པ་སིལ་ཏེ་སྟིང་ནེ་ང་ཡ་པད་ཀགས་པོ་ཆ་རག་པ་ཡ་ལེ། ཨེམ་པློའིཌ་ཏེ་རུང་ཨེམ་པློའིཌ་མ་ཆ། ཁ་པེ་མོ་ནི་དོ་ལ་ནམ་ནམ་ང་དང་ལག་པ་ཟན། ཏེ་ནེ་ང་དང་ཨེན་ཊར་པྲི་ནར་གྱུར་ཟ་ནོག་ཨེན་ཊར་པྲི་ནར་གྱུར་ཅེས་ཕི་ཡ་ང་དང་ཕའི་ནན་ཤལ་ལི་ཅིག་ཅིག་ཡོང་དགོས་པ་ལེ། ཏེ་བོ་ཉན་ཅེས་མི་རུག་ཡ་ལེ། གོ་ཝར་མེནཊ་ཇོབ་བི་ཕི་ཡ་ང་དང་ཨི་ཙམ་ཅིག་སིལ་ཏེ་ནོག་ཐིག་རག་སྐིལ་ཡོད་ཁན་ཅིག་ཐིག་རག་ཨི་ཟུག་ང་དང་ཨོ་པོར་ཅུ་ནི་ཊི་ཐབ་ཡོད་ན་ང་དང་ཅོ་ནོག་ལེ། མ་གར་ལེ་ཀིན་དག་ས་ང་དང་ཨི་ཟུག་ཨེག་ཛམ་པོ་སོང་ཚར་ཏེ་ཤོརཊ་ལིསཊ་སོང་སྟེ་ད་མ་ནེ་ཨི་ཀ་ཟུ་རུ་ཁུ་རི་ཀ་དུག་སེ་ནོག་ལེ། ཏེ་ཟུ་རུ་ཨི་ཀ་ནེ་ཨང་བ་པར་ཆ་མ་ཅུ་བ་བོར་ཅེས་པོ་མ་ཀགས་པོ་རག་ཡ་ལེ། གཞུང་ཇ་ཐེ་མ་ཐེ་ཚོམ་ཇ་ལུས་ཏེ་ཡང་ན་ཏ་ཡ་རི་ཡང་ཅོ་ཉན་ན་མི་རག་ཡང་ན་ཕར་ད་སིལ་ཉན་ན་མི་རག་ལེ། ཡང་ན་ང་ཡ་ཅི་ཅོ་ཅེན་ད་ཏ་ཡ་རི་ཅོ་ཉན་ན་མི་རག་ཟེར་ནི་ལེ། ཇུ་ད་མགྱོགས་པ་ཕིང་ཡ་ཛད་དེ་ཡ་ལེ། ཡིན་ད་ན་ཞུ་ཅེས་ཨིན། UT administration, LG साहब से मैं यही गुजारिश करूंगा, आप सिर्फ वादा करना छोड़िए, प्लीज करके हमारा वो रिजल्ट निकाल दीजिए, फाइनल रिजल्ट निकालिए, एडिशनल रिजल्ट हमें नहीं चाहिए। एडिशनल रिजल्ट आप पोस्ट को आप फिल करने के बाद आप एडिशनल रिजल्ट निकालिए। पहले आप उनको बताइए कि फाइनल रिजल्ट तो निकाले, 797 स्टूडेंट्स को किसी जगह पे तो भेजिए आप। MP साहब से भी मैं यही रिक्वेस्ट करूंगा, कितने बार आप SSC के कमीशन को फ़ोन कर चुके हैं आप, थोड़ा कुछ कीजिए आप। मैं यहाँ पे निवेदन करता हूँ आपसे, CEC साहब, यहाँ पे हमारे जितने भी पॉलिटिकल लीडर्स हैं, सभी से मैं निवेदन करूंगा, 797 स्टूडेंट्स मत सोचिए आप, 797 फैमिलीज के बारे में सोचिए। 797 families are gonna go survive from this job. यही कहना चाहूंगा, धन्यवाद। खुशियों का कल ढूंढना होगा। बेरोजगारी का हल ढूंढना होगा। खुशियों का कल ढूंढना होगा। बेरोजगारी का हल ढूंढना होगा। We want justice. We want justice. We want justice. ཏེ་ནེ་ཚང་མ་ལ་ཇུ་ལེ། ང་ཏང་ཨི་ཀ་ཚང་མའི་སང་སྔོན་ལ་པྲེས་ཀླབ་ཉེ་ཞ་ཚང་མ་ཨི་ཀ་སྐྱོད་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་དེ་རིང་ང་ཞའི་ཨིམ་པོར་ཊེནཊ་མི་ཊིང་པོའི་སྐོར་ལ་ཙ་པིག་ཞིག་ཞུ་ཡོད་ན། ང་ཞའི་ཨེ་ཇེན་ཌ་གཉིས་ཤིག་ག་དེ་རིང་ང་ཞའི་མི་ཊིང་པོ་དེ་རིང་བོར་ཏེ་ཨིན། ཚང་མའི་སང་སྔོན་ལ་ང་ཏང་ཚང་མ་རྒྱུས་ཡོད་UT ལ་དྭགས་ང་ཏང་གྲུབ་སྟེ་ཨལ་མོསཊ་ང་ཏང་ལོ་བཞི་ང་ཏང་ཆ་ཀི་ཨིན་ནོག། ཡང་ལོ་བཞི་ཆ་དང་དེ་རིང་ཚེག་པའི་UT ལ་དྭགས་ཨིན་ན་ང་ཏང་སི་ཝིལ་ཨེཌ་མི་ནིས་ཊྲེ་ཤན་ཅིག་ཡང་ནང་ཁུ་ང་ཏང་དེ་རིང་ཚེག་པའི་ང་ཞ་ཇོའི་ནིང་ཅིག་ཅིག་ཡང་མ་སོང་། ང་ཞའི་ཏེ་ཕི་ཡ་དེ་རིང་ང་ཞའི་མི་ཊིང་པོ་མ་ཆེན་མོ་ང་ཞའི་སྐེ་ལི་ཀ་བོར་ཏེ་ཡོང་ཅེས་ཤེས་ནི་ཏུས་གོ་ནི་ནང་ཁུ་ང་ཞ་ཉམ་པོ་ག་ལོ་བཞི་ང་ཞའི་ལའིཕ་པོ་ཁོ་རང་ཝེསཊ་ཅོས་ང་ཏང་ང་ཞའི་མ་ཧྲན་ཏེ་ང་ཞ་ཉམ་པོ་དོ་ཁ་སོང་། ཏེ་བོའི་སྐོར་ལ་ང་ཞའི་ཨེཌ་མི་ནིས་ཊྲེ་ཤན་ནང་སུ་ཚང་མ་ཚེག་པའི་ང་ཞའི་ལེབ་བཅུག་ཅེས་ཁྲོད་བཅུག་ཅེས་སི་ཕི་ཡ་ང་ཞའི་ཡོང་ཅེས་ཤེས་ནི་ཏུས་གོ་ནི་ན་ཏེ་ནང་ང་ཞའི་ཨིན་ན་ཨོ་གསྟ་སི་ 5 ཏ་རིག་ག་ང་ཞ་ཨི་ཀ་ཐོ་རེ་ཨོ་གསྟ་སི་ 5 ཏ་རིག་ག་ང་ཞའི་མ་མི་ཊིང་ཙོགས་ང་ཞའི་པྲོ་ཊེསཊ་ང་ཞའི་ཆེན་མོ་ཞིག་ང་ཞའི་བོར་ཅེས་སི་ཕི་ཡ་ང་ཞའི་དེ་རིང་གི་མི་ཊིང་པོ་ང་ཏང་བོར་ཏེ་ཨིན་པིན་ལེ། ནམ་བར་ 2 ང་ཞའི་དེ་རིང་ All Ladakh Unemployed Youth Association ནང་ད་ཨལ་མོསཊ་ང་ཞའི་ལོ་གཉིས་སོང་སྟེ་ཡང་ཏེ་ཕི་ཡ་ང་ཞའི་རི་ཤ་ཕལ་ང་ཞའི་དེ་རིང་ཅོས་པིན། ཡང་སོ་མ་ང་ཏང་དེ་རིང་ཨེག་ཛི་ཀིའུ་ཊིབ་ང་ཞའི་ལྡམས་ཏེ་ཡོད་ལེ། ཨི་ཙོགས་ང་ཏང་ཨེ་ཇེན་ཌ་ང་ཞའི་མུ་དཱ་གཉིས་སི་ཀ་དེ་རིང་ང་ཞའི་ཨི་ང་ཞའི་མི་ཊིང་པོ་དེ་རིང་ང་ཞའི་བོར་པིན། ཏེ་ནེ་ཚང་མའི་སང་སྔན་ལ་ངས་ཙ་པིག་ཞིག་ཀ་བྲིཕ་ཅོས་ཏེ་ཞུ་ཡོད་ན་ག་ཏོ་དང་ན་ང་ཞའི་མི་ཌི་ཡ་ན་ཡོངས་ཏེ་ཟེར་པིན། ང་ཞ་ལོ་བཞི་སོང་། ང་ཞ་དེ་རིང་ཚེག་པའི་ནོ་ཀ་རི་སྐབས་ང་ཞ་མ་ཕིངས། མ་རེ་བ་ཡོད་པིན་ UT ཨེཌ་མི་ནིས་ཊྲེ་ཤན་ནང་ང་ཏང་གོ་མེནཊ་ཀ་ང་ཞ་མགྱོགས་པ་ནང་མགྱོགས་པ་ང་ཞའི་ཨེཌ་མི་ནིས་ཊྲེ་ཤན་ནི་ང་ཞའི་རི་ཀྲུཊ་མེནཊ་ནི་པྲོ་སེས་གུན་མགྱོགས་པ་མཛད་ད་ནོག་ཟེར་ཁན་ནི་ང་ཞའི་མ་ཧྲན་ཏེ་ཞུ་བའང་ཕུལ་པིན། རེ་བའང་ཡོད་པིན། མ་གར་ཏེ་རེ་བ་ང་ཞ་རེ་བའི་ཚེག་གི་མ་གྲུབ་ཡ་ལེ། མ་གར་ཏེ་ཕི་ཡ་ང་ཞའི་ཚང་མའི་སང་མུ་དཱ་ཆེ་ཤོས་པོ་ཁོ་རང་ང་ཞའི་ཏེ་ན་བོ་ཨིན་ཀི་ SSC ང་ཞའི་རི་ཛལཊ་པོ་ང་ཞའི་མགྱོགས་པ་ནང་མགྱོགས་པ་ ང་ཞེ་ཌི་ཀི་ལེར་མཛད་ཞུ་ཅེས་སི་ཕི་ཡ་ང་ཞེ་ཞུ་བ་ཕུལ་ཅེས་ཨིན། ཅི་ཕི་ཡ་ཞུ་ད་ག་ཏོ་ད་SAC ང་ཏང་ཨི་པོསཊ་པོ་797 ཌི་བི་ཞ་ནལ་ཀེ་ཌར་ཌི་སེམ་བར་2021ནི་ནང་ཀ་UT ཨེཌ་མི་ནི་སི་ཊྲེ་ཤན་ནི་SAC ཡ་རེ་ཕར་མཛད་དེ་ཨིན་པིན། ད་དེ་རིང་ཏེའོ་ལོ་གཉིས་ང་ཏང་ཆ་ཅེས་ལ་ཐུག། ཡང་དེ་རིང་ཚེག་པེ་ང་ཞ་ཏེ་བོའི་རི་ཛལ་པོ་ཁོ་རང་མ་ཡོངས་ཨིན་ནང་ཨེག་ཛམ་པོ་ཁོ་རང་ཀོན་ཌག་སོང་སྟེ་ཡང་ལོ་གཅིག་ཐ་ལེ་སོང་། ཐ་ལེ་ཆ་ནང་ང་ཞ་དེ་རིང་ཚེག་པེ་རི་ཛལ་ང་ཞ་ཅིག་ཅིག་ང་ཏང་དེ་རིང་ཁོ་ཕིང་གོ་མ་ཆོད། ང་ཞ་ཏེ་ཕི་ཡ་ཨིན་ན་མང་ཆེ་ང་ཞ་SAC ཨེས་པི་རེནཊས་ང་ཞ་མང་པོ་ཡོད་ད་ལེ། ང་ཞ་ཏེ་ཕི་ཡ་ཏེ་ནེ་ཨིན་ནང་ང་ཏང་མུ་དང་ངུན་ནི་ཀ་མགྱོགས་པ་ཕིང་ཟེར་ཅེས་སི་ཕི་ཡ་དེ་རིང་ང་ཞེ་མི་ཊིང་པོ་ང་ཞེ་ཚོགས། ཡང་ཉམ་པོ་ཉམ་པོ་ང་ཞེ་མུ་ད་ཅིག་པོ་ངས་བསྟན་ན་བོ་ཨིན། ང་ཏང་རི་ཀྲུཊ་མེནཊ་རུལ་ང་ཏང་ལ་དྭགས་སི་ནང་རི་ཀྲུཊ་མེནཊ་རུལ་ང་ཏང་ཅིག་ཅིག་ཡང་མ་ཡོང་བ་གེ་ཛེ་ཊེཌ་ཨོ་ཕི་སར་རེ་ཨོ་ཕི་སར་ལེ་ཝེལ་ང་ཏང་དེ་རིང་ཚེག་པེ་རི་ཀྲུཊ་མེནཊ་ཅིག་ཅིག་ཡང་མ་ཆ་ཨིན། ཆ་ཅེས་ད་བོར་ཏོ་ང་ཏང་རི་ཀྲུཊ་མེནཊ་རུལ་ཅིག་ཅིག་ང་ཏང་མ་ཡོང་ང་ཨིན། དང་ཚེག་པེ་ང་ཏང་ཏེ་ཨེགས་ཀིའུས་པོ་ཡོད་པིན་ཨེཌ་མི་ནི་སི་ཊྲེ་ཤན་ལ་UT ལ་དྭགས་སི་ཨོ་ནར་བལ་གོ་ཝར་ནར་ལ་ང་ཏང་པ་ཝར་མེད་དེ་ནོག། རི་ཀྲུཊ་མེནཊ་རུལ་ང་ཏང་ཕྲེམ་ཅོ་ཅེས་UT ལ་དྭགས་སི་ནང་ཟེར་རད་པིན། མ་ག་རིན་ནང་ན་ནིང་2022 ནོ་ཝེམ་བར་ང་ཏང་12 ཏ་རིག་ག་པྲེ་སི་ཌེནཊ་ཨོཕ་ཨིན་ཌི་ཡ་ང་ཏང་རི་ཀྲུཊ་མེནཊ་རུལ་ཅོ་ཅེས་སི་པ་ཝར་བོ་ང་ཏང་ཌེ་ལི་གེཊ་ཨོ་ནར་བལ་LG སབ་བ་མཛད་དེ་ཨིན་པིན། ཡང་ཏེའོ་མཛད་ནང་ལོ་གཅིག་ཆ་ནང་ང་ཏང་དེ་རིང་ཚེག་པེ་ལ་དྭགས་སི་ནང་ན་སེ་པ་རེཊ་ང་ཏང་ཀེ་ཌར་ང་ཏང་ཅོ་གོ་ཡང་མ་ཆོད། ན་ཌི་པཱརޓ་མེནཊ་ཅིག་ཅིག་གི་རི་ཀྲུཊ་མེནཊ་རུལ་ཡང་མ་ཡོངས། ཡང་རི་ཀྲུཊ་མེནཊ་ཅིག་ཅིག་ཡང་མ་ཚོང་། ཨིན་ན་མུ་ད་ཉིས་ཀའི་ཀ་ང་ཞེ་ཡོང་ཅེས་ཤ་ནི་ཏུས་ངུན་ནི་ནང་ང་ཞེ་མུ་མེནཊ་བོ་མ་ཧྲན་ཏེ་ཨིན་ཊེན་སི་ཕའི་ཅོ་ཅེས་སི་ཕི་ཡ་ང་ཞེ་དེ་རིང་གི་མི་ཊིང་བོ་བོར་ཏེ་ཨིན་ལེ། ཡང་དེ་རིང་གི་མི་ཊིང་བོའི་ནང་ཐག་བཅད་ཁན་ནང་བཞིན་ང་ཞེ་ཡོང་ཅེས་ཤ་ནི་ཨོ་གསྟ་སི་5th ལ་ལེ། ཨོ་གསྟ་སི་5 ཏ་རིག་ག་ང་ཞེ་མ་ན་ཚང་མས་ང་ཞེ་ཨན་ཨེམ་པློའིཌ་ལ་དྭགས་སི་ནང་ཙམ་ཞིག་ཡོད། ང་ཞེ་ཨེས་པི་རེནཊ་ཚང་མའི་ཕྱོགས་ནེ་ཏེའོ་ཌི་སའིཌ་སོང་། ང་ཞེ་བླེག་ཌེ་ང་ཞེ་ཨོབ་ཛརབ་ཅོ་ཅེས། 5th August པོ་བླེག་ཌེ་ཨོབ་ཛརབ་ཅོས་ཏེ་ང་ཞེ་མེ་ཇར་པྲོ་ཊེསཊ་ནང་ང་ཞེ་ཨི་ཙོགས་སི་མེ་ཇར་གེ་ཌ་རིང་ཞིག་ང་ཞེ་5th August ལ་ང་ཞེ་ཅོ་ཅེས་ཨིན། ཨིན་ན་མུ་ད་ཉིས་ཀའི་ཀ་ཏེ་ནེ་རེ་བ་དག་ང་ཏང་ཨེཌ་མི་ནི་སི་ཊྲེ་ཤན་ནི་ང་ཞ་ཏེ་ཙོགས་ཅོ་ཅུག་ཅེས་སི་ཅོ་ཅེས་སི་ནོ་བ་ཅིག་ཆ་མེད་དོ། 5th August སི་པེ་ང་ཞ་ཅིག་ན་ཅིག་རི་ཛལ་ཅིག་ང་ཞ་ཏང་དོ། མ་ཏང་ན་ཐག་བཅད་དེ་ཨིན། ང་ཞེ་དེ་རིང་ཐག་བཅད་ཁན་ནང་བཞིན་ཏེ་ནེ་5th August པོ་བླེག་ཌེ་ཨོབ་ཛརབ་ཅོས་ཏེ་ང་ཞེ་མེ་ཇར་པྲོ་ཊེསཊ་ལ་དྭགས་པོ་ཙམ་ཞིག་ཉན་ནང་སི་ཊེག་ཧོལ་ཌར་ཚང་མ་ང་ཞེ་ཀོན་ཕི་ཌེནས་སི་ནང་ནན་ཏེ་ང་ཞེ་ལ་དྭགས་སོ་བན་ཅོས་ཏེ་པྲོ་ཊེསཊ་ཅོས་ཏེ་ང་ཞེ་བླེག་ཌེ་ཐག་བཅད་དེ་ང་ཞེ་ཨོབ་ཛརབ་ཅོ་ཅེས་ཨིན། ཏེའོ་ཅོ་ཅེས་མེད་ནི་ང་ཞ་ཅང་ཨོབ་ཤན་དེ་རིང་ལུས་ཏེ་མེད། ང་ཞེ་རིན་ཅན་མི་ཚེ་ལོ་བཞི་ང་ཞ་བར་བད་ང་ཞ་ཨི་བེ་ན་ཅོས་ཏེ་ཕུས། ད་ལོ་བཞི་སོང་ང་ཏང་ཅིག་ཅིག་ཡང་ད་རུང་ཡང་ཀན་སན་མི་རུག། སུའི་ཀ་ཆད་ནང་ཨ་ལག་ཨ་ལག་སྤེ་ར་ཏང་དུག། རེས་པོན་སི་བལ་ཨེ་ཀའུན་ཊེ་བི་ལི་ཊི་ཨེཌ་མི་ནི་སི་ཊྲེ་ཤན་ནང་སུ་ཚང་མ་ཅིག་ཅིག་ཡང་མི་རུག། ད་ང་ཞ་ཨིན་ན་ཨོབ་ཤན་མེད་ནི་ལུས་ཏེ་མེད། ཏེ་བས་5th August ལ་ང་ཞེ་བླེག་ཌེ་ཨོབ་ཛརབ་ཅོས་ཏེ་མེ་ཇར་གེ་ཌ་རིང་པྲོ་ཊེསཊ་ཅོས་ཏེ་ང་ཞ་སུ་ཚང་མས་སཔོར་ཊ་ནན་ཏེ་ཅོ་ཅེས་ཨིན། དག་ས་ཚེག་པེ་ང་ཞ་ལ་དྭགས་སི་མེ་ཇར་སི་ཊེག་ཧོལ་ཌར་ཚང་མས་ང་ཞ་སཔོར་ཊ་ཐོབ་སྟེ་ཡོད་ལེ། ཅའེ་ང་ཏང་ཨེ་པེགས་བོ་ཌི་ཨིན་དོ། ཅའེ་ང་ཏང་རང་སྐྱོང་ཚོགས་ཅའེ་ང་ཏང་ཆོས་ཚོགས་ཨིན་དོ། ཅའེ་ཧྲིད་ཚོགས་ཨིན་དོ། སུ་ཚང་མས་ང་ཞ་སཔོར་ཊ་ཐོབ་སྟེ་ཡོད། ད་ང་ཞེ་ད་རུང་ཡང་སཔོར་ཊ་ནན་ཏེ་ཀོ་མར་ཤལ་ཨེ་སོ་སི་ཨེ་ཤན་ཚང་མའི་ཀ་ནང་སཔོར་ཊ་ནན་ཏེ་ང་ཞེ་5th August ལ་ང་ཞེ་མེ་ཇར་ང་ཞེ་པྲོ་ཊེསཊ་ནང་ང་ཞེ་ཨི་ཌེ་བོ་ང་ཞེ་ཨོབ་ཛརབ་ཅོ་ཅེས་ཨིན། ཏེ་ཕི་ཡ་ང་ཞེ་དེ་རིང་བོ་མི་ཊིང་བོ་མ་སག་སེས་ཕུལ་སོང་། ཉམ་པོ་ཉམ་པོ་ང་ཏང་སོ་མ་ནིའུ་ང་ཏང་ཨེག་ཛི་ཀིའུ་ཊིབ་ང་ཏང་མ་ཨེ་ནར་ཇེ་ཊིག་ཨེག་ཛི་ཀིའུ་ཊིབ་མང་པོ་ང་ཞ་ཡོངས་ཏེ་ཡོད། ཏེ་ནེ་ཁོང་ཚང་མའང་ད་ང་ཞེ་དེ་རིང་ན་ཕར་ལ་ཨི་མུ་མེནཊ་མུན་ཨ་གེ་ང་ཞེ་ནམ་ཚེག་པེ་ང་ཞེ་ཨི་རི་ཛལ་ཀུན་ང་ཞ་ཊའིམ་མི་ཀ་མི་ཏང་། ཏེ་ཚེག་པེ་ང་ཞེ་ཐག་ཆད་དེ་ཨི་ཚང་མ་སྤིཌ་ཨབ་ང་ཞེ་ཅོ་ཅེས་ཨིན། མ་ཧྲན་ཏེ་ཨེ་གྲེ་སིབ་ཆ་ཅེས་ཨིན། ཡང་ཨི་བེ་ན་ཅི་ཐོང་ཅི་པྲོབ་ལེམ་ཆ་དོ་ལོ་ཨེན་ཨོ་ཌར་པྲོབ་ལེམ་ཆད་ན་ཏེ་འོ་ནི་ཨེཌ་མི་ནི་སི་ཊྲེ་ཤན་ང་ཞེ་རེས་པོན་སི་བལ་ཨིན། ཡང་དེ་རིང་ཚེག་པེ་ང་ཞ་ཨི་ཧ་ལ་ཏི་ཀ་ལེབ་ཅུག་ཁན་བོ་ཁོ་རང་ང་ཞ་གོ་མེནཊ་ནང་ཨེཌ་མི་ནི་སི་ཊྲེ་ཤན་ཨིན་ནོག། ཡང་ང་ཞ་དེ་རིང་བིངས་ཏེ་མེ་ནེ་བིལ་ཀུལ་ང་ཞ་ཅ་ར་མེད་ཡ་ལེ། ང་ཞ་ཏེ་ཕི་ཡ་ང་ཞེ་དེ་རིང་གི་མི་ཊིང་བོ་མ་སག་སེས་ཕུལ། ཨི་ཙམ་ང་ཞ་མེ་ཇར་ང་ཞ་མི་མང་པོ་འཛོམས་ཏེ་ཏེ་ན་ཐག་ཆད་བོ་སོང་། ཏེ་ནེ་ཏེ་ན་ཉིས་ཀའི་ཀ་དེ་རིང་ང་ཞེ་ཐག་ཆད་བོ་སག་སེས་ཕུལ་སོང་། ཏེ་ནེ་ཐུགས་རྗེ་ཆེ་ཇུ་ལེ། ཉེ་ཞ་ཀོ་ཤན་ཡོད་ན་ཡང་ཏེ་ནེ་འགྲིག་ལེ། ཉེ་ཞ་དག་ས་རི་ཤ་ཕལ་ཅོས་པ་ར་པ་ཁྲི་པ་ཡང་སོ་མ་བདམས་སེ་ནེ་ང་རང་ལོག་སེ་བདམས་སེ། ང་ཞེ་ཁྲི་པ་ཏེ་ནེ་ཚོང་ནི་བུ་ང་ཏང་ཁོལ་བདམས་སེ་ནེ་ལེ་ང་ཏང་སོ་མ་ང་ཞ་ཨེག་ཛི་ཀིའུ་ཊིབ་ཡོད། ཡང་ཁོང་སྟིང་ན་པྲེས་ང་ཞ་བྲིཕ་ཅོ་དོ་ང་ཏང་ཨིན་ན་རི་གར་ཌིང་ལེ། ཡོང་ཅེས་པོ་ང་ཡ་ལ་ཅར་སོང་སྟེ་ཡོངས་ཏེ་ནེ་ལེ། ང་ལ་ང་ཡ་SSC ང་ཡ་ད་ང་ཡ་རང་SSC ཀེན་ཌི་ཌེ་ཊ་ཨིན་ན་ལེ། ཐོ་རེ་ང་ཡ་ཨེགས་པེག་ཊ་ན་ཡོད་པིན་གི་རི་ཛལ་བིང་ང་ནོག། ཅི་ཟེར་ན་ང་ཡ་ཨི་སང་ང་ལ་ཨི་པྲོ་ཊེསཊ་ཨི་སི་ཊེཇ་སང་ལེབ་བ་སང་ང་ལ་ང་ཡ་མང་པོ་ཁོ་ན་པོ་ཐུགས་པིན་ཡ་ལེ་ཨེཌ་མི་ནི་སི་ཊྲེ་ཤན། ང་ཡ་LG ཀ་ཐུག་ག་སོང་པིན་ལེ། ང་ཡ་ཨེཌ་ཝའི་ཛར་ཀ་ཐུག་ག་སོང་པིན། ང་ཡ་ཏེ་ནེ་ཀ་མི་ཤི་ནར་སེ་ཀྲེ་ཊ་རི་ཏེ་ང་ཡ་མ་ནེ་MP སབ་CEC ཚང་མ་ཡང་པོ་ཐུགས་པིན་ཡ་ལེ། ཏེའོ་མན་ང་ཡ་ཁ་ཏང་པྲོ་ཊེསཊ་ཅོས་ཏེ་མན་ཡ་ལེ་ཐུགས་ཤིག་ལ་ཅར་སོང་སྟེ་ཡོངས་ཏེ་ཡ་ལེ། ད་ང་ཡ་ཐུག་པ་སང་ན་ཏེ་གཞུང་མེ་ན་ང་ཡ་པྲོ་སེས་ཤིག་ཅི་ཏོང་ཞིག་ཀོན་ཝར་ང་ཡ་ན་པོ་UT ཨེཌ་མི་ནི་སི་ཊྲེ་ཤན་ན་ང་ཡ་གཞུང་ང་སྤེ་ར་དུལ་ཡ་ལེ། ད་ང་ཡ་དྲིས་པ། གོ་མ་5th ལ་ང་ཡ་LG ཀ་ཐུག་ག་སོང་པིན་ཡ་ལེ། ང་ཡ་ཚང་མ་གཟིགས་ཏེ་འགྲོ། ཏེ་ཟ་ནེ་ཁོང་ནེ་ཅབ་LG ཀ་ཐུག་སྟེ་ཏེ་ནེ་ཀ་མི་ཤི་ནར་སེ་ཀྲེ་ཊ་རི་མ་མེ་ཊུ་ཝིཊ་ཅིག་ཅོས་ཡ་ལེ། By this end of this July ཁོང་ནེ་རི་ཛལ་པུ་ར་ཕིང་ཡ་ལོ་ཡ་ལེ། ང་ཡ་ཨེ་ཤུ་རེནས་དང་པྲོ་མིས་ཅོས་ཡ་ལེ། ཨི་ཝན་5th ལ་ཁོང་ནེ་རི་ཛལ་ཕིངས། ཕིངས་པ་ང་ཡ་ཚང་མ་ཐད་ཡོད་པིན་ཡ་ལེ། ཡུན་ཅིག་པོསཊ་ 21 པོསཊ་ཕི་ཡ་རི་ཛལ་ཕིངས་ཡ་ལེ། བཊ་ཏེ་སྟིང་ནེ་ཁོང་ནི་ཕེས་ཝའིས་ཕིང་ཡ་ལོ་ཡ་ལེ། མ་ནེ་མ་ཕིང་། ཏེ་ནེ་ང་ཏང་གསུང་ཆོས་སོང་ཏེ་ཆོད་ཏེ་ང་ཡང་ཐུག་ག་སོང་པིན་ཡ་ལེ། ཐུག་ག་སོང་པ་ང་ཡ་ཏེ་ནེ་ཏེ་ཀ་ཨེཌ་ཝའི་ཛར་སབ་ན་པོ་ཐུགས་པིན་ཡ་ལེ། ཏེ་ཀ་ཁོང་ནི་ SSC ཀོ་མི་ཤ་ནར་སེཀ་རེ་ཊ་རི་ན་པོ་ཡང་སྤེ་ར་བཏང་ཟེར་ལེ། ཕོན་ནི་ཀ་ངའི་དུན་ལ། ཕོན་ནི་ཀ་སྤེ་ར་བཏང་ཀོན་ཝར་སེ་ཤན་སོང་ཏེ་ཀ་ཡང་ཁོང་ལ་ཏེ་ཀ་རི་ཛལ་བོ་ཏེ་ནོག་ཤི་ཡོངས་ཀི་ SSC སུ་པྲིམ་ཀོརཊ་ལ་ཆ་ཟེར་ཁན་ཅིག་ཡ་ལེ། ཨི་རི་ཛལ་བོ་བིང་ཅེས་ཤིག་ཙོགས་ཤིག་མ་ལབ་ཅཱནས་ཀ་མིན་ཅེ་དུག་ཡ་ལེ། ད་དང་ 21 པོསཊ་བིང་ཏེ་ཡོག་ཏེ་ཡོག་མ་ང་ཏང་ཌིས་ཊྲིཀ་གི་དང་ཨེག་ཛམ་མང་བཏང་སྟེ་ནོག། ཏེ་རི་ཛལ་བོ་ནང་ཧོལ་ཌི་ཀ་བོར་ཏེ་དུག། དང་ 21 པོསཊ་བིང་སྟེ་ 5th August ལ་ 5th July ཡ་བིང་ཏེ་ནོག། ད་ཨོ་གསྟ་ལེབ་ཀི་སོང་ཡ་ལེ། ཟླ་གཅིག་ཐལ་སོང་ཏེ་ནོག། ཏེ་བོའང་ཇོའི་ནིང་མེད་ཏེ་ནོག། ཅི་ཅང་པ་ཏ་ཁོ་རང་མི་རུག་ཡ་ལེ། མ་ནེ་ང་ཡ་མ་ནེ་ལ་ཅར་སོང་ཏེ་རག། ཏེ་ནེ་ཁོང་ནི་བའི་ད་ཨེནཌ་ཕིང་ཡ་ཟེར་ཏེ་ནང་དང་ཨེ་ཌི་ཤ་ནལ་རི་ཛལ་ཅིག་ཕིང་ཟེར་ཡ་ལེ། ད་ཚང་མ་ཐད་དེ་དུག། ཨི་ཝན་ DD ནིའུས་སི་ཀ་ཡོངས་ཏེ་དུག་པིན་ཀི་ཨེ་ཌི་ཤ་ནལ་རི་ཛལ་བིང་ཏེ་ནོག་ཟེར་ཏེ། ད་ཁམ་པའི་མི་གུན་ང་ཏང་སྡིག་པ་རི་ཁོང་ལ་མ་ཤེས་པ་ད་རི་ཛལ་བིང་ཏེ་ནོག་བསམ་དུག་ཡ་ལེ། ཏེ་ཅང་མ་ནོག། ཝེ་སེ་ཏེ་ཨེ་ཌི་ཤ་ནལ་རི་ཛལ་བོ་ཇབ་ང་ཏང་ཨི་གུན་ཇོའིན་སོང་སྟེ་སྟིང་ནེ་ཝེ་ཀེནཊ་ལུས་ས་ཅིག་པོ་ཝེ་ཊིང་ལིསཊ་སོགས་ལ་ཡང་ཨེ་ཌི་ཤ་ནལ་རི་ཛལ་ཅིག་ཕིང་ནོག་ཡ་ལེ། ད་ཇོའི་ནིང་མ་ཆ་ང་ལ་ཨེ་ཌི་ཤ་ནལ་རི་ཛལ་ཕིང་ན་ཏེ་ཅང་མ་ནེ་ང་ཏང་བེ་ཀུབ་ཅོས་ཏེ་ཅི་དུག་ཡ་ལེ། ཏེ་ཕི་ང་ཡ་ལ་ཅར་སོང་སྟེ་བིང་ཏེན། ཏེ་ཕི་ངས་ཁྱེད་མི་ཌི་ཡ་གུ་ཏེ་ཏེན་ནའོ་ཟེར་ཤེས་ཟེར་ཡ་ལེ། UT ཨེཌ་མི་ནི་སི་ཊྲེ་ཤན་ལ་རི་ཀུ་ཨེསཊ་ཞུ་ཅེན་ཀི་ཙམ་ཞིག་ཉན་ནང་ཇོས་པ་ཡི་རི་ཛལ་བོ་ཕིང་ཡ་ཟ། ཐུགས་རྗེ་ཆེ་ཇུ་ལེ། ཇུ་ལེ་ཚང་མ་ལ། तो हम आज इसलिए यहाँ पे गैदर हुए स्टूडेंट्स सब, हम सब SSC aspirants हैं, कैंडिडेट्स जो सेलेक्टेड हुए हैं SSC Ladakh फेज़ 10 में। तो हम एक साल से, लिटरली एक साल होने वाला है 5th अगस्त को, हम वेट कर रहे हैं final result joining के लिए। रिज़ल्ट एक्चुअली दिसंबर में रिलीज़ हुआ है, जिसका हमारा DV, it took them 3 months almost, December, January, February, March, April nama sone DV. It took them 3 months to do the DV, which was fine. ཚང་མ་ཨེག་སའི་ཊེཌ་ཡོད་དེ་ DV ཅོས་ཏེ་ནོག་ཡ་ལེ། But, sorry, but then another 2 months have gone by. Administration had already promised us that they will release the result by the end of July. So we have been literally waiting by the end of July. དང་कल 25 से 30 तक everyone was expecting कि रिज़ल्ट आएगा, रिज़ल्ट आएगा, ज्वाइनिंग होगा, फाइनल रिज़ल्ट आएगा DV के बाद। But nothing has happened. In fact, yesterday itself, 31st of July, when everyone was waiting on the last bit of hope कि आज आएगा result, we literally got a notification saying additional result is out. ཚང་མ་ཨེག་སའི་ཊེཌ་སོང་སྟེ། Everybody got excited and opened that, and what we see is जो already result आया है, DV वगैरह रिजेक्ट हुआ होगा, उनके लिए एडिशनल अभी waiting list kind of candidates का रोल नंबर आया है, which doesn't make sense. Nobody knows what's happening because SSC और any other government job ऐसा कुछ नहीं होता है। जब तक फाइनल रिज़ल्ट होके, वैकेंसी होके फिर ये एडिशनल रिज़ल्ट आता है, जो अभी पता नहीं। So it's very confusing. We are all frustrated. Everyone is here thinking Ladakh में ही सर्व करेंगे। I think everyone has the potential to do really good job. Everyone's really hardworking. All these candidates have been hard, like, have been working really hard since a year. So everyone's hoping to work in Ladakh, in Ladakh itself, serve Ladakh, you know, at a grassroots level. इसीलिए सब SSC का exam prioritise करके दिया है। There's other many central exams, but we have all ignored that, prioritizing this SSC job because we want to work in Ladakh. I think everyone agrees, right? Yes. So it's very frustrating. We have been studying for a year, then exam has been given, then another year waiting for the result. So everyone is in their mid 20s, late 20s, early 30s. Our years are going by. So it's really frustrating. So we are all here to request the administration to really put some effort for the youths, for the unemployed youths of Ladakh, and release our final result as soon as possible, so we get some jobs, we can serve Ladakh itself. So we are not going anywhere, we are here only, we want to serve you. So please. 5 अगस्त को आप एक black day observe कर रहे हैं। हाँ जी। तो उसमें क्या करने वाले हैं? वो हमारा वही है कि till 5th August, there are still 5 more days. So we are still hopeful कि 5 days में something will happen, something positive, final result will come out, something will happen. But if not, 5th August, as we all know, is the UT Foundation Day. So we are hoping to celebrate it with jobs in our hands. But if that doesn't happen, we are लाचार, हम लाचार है to celebrate it as a black day for us, for the youths, because 3-4 years have passed by with the UT status to Ladakh, but no jobs have been given. तो इसलिए हम black day, as a black day, we are going to be sad, we are going to be frustrated, and we are going to come together and be sad together about the current status of Ladakh. 30,000, I think 30,000 से ऊपर ने तो एग्ज़ाम दिया है। जिनका डीवी हुआ है, कितना है हम लोग? 5,000। So 3,000 shortlisted candidates who have done their DV, उसमें से 790 को ही पोस्ट मिलने वाला है। But everyone is frustrated, everyone is waiting on the final result. आप ये भी बता रहे हैं कि आप काफ़ी लोगों से मिल चुके हैं, उनका क्या रिस्पॉन्स था इसमें? तो उनका यही उनका हमेशा यही रहता है कि हम कर रहे हैं, हम कोशिश कर रहे हैं, ऐसा कुछ बताते रहते हैं, लेकिन पॉजिटिवली एक रिजल्ट की तरफ से वो उनकी तरफ से कुछ नहीं आ रहा है। हाँ, सिर्फ कमिटमेंट पे कमिटमेंट किया जा रहा है, बाकी उनका रिजल्ट को काम बिल्कुल नहीं कर रहा है। हम दो बार एमपी साहब से मिल चुके हैं, CEC, even CEC, adviser, commissioner secretary से भी मिल चुके हैं। लास्ट पे हमने एलजी साहब से मिला था। एलजी साहब ने हमें एश्योरेंस दिया था बाय 30 उन्होंने ये रिजल्ट डिक्लेयर करने का एश्योरेंस दिया था। बाकी उसके बाद वो उन्होंने भी कुछ वो एश्योरेंस हमको मिला है। In fact, I think media people also knows कि end of July there was a thing कि एंड ऑफ जुलाई तक रिजल्ट आएगा। There was notification, was on Instagram, it was on Facebook, Reach Ladakh, everywhere, all Twitter, even Twitter, official statement from the commissioner secretary handle. But उसके बाद there is no progress, nothing is happening. ཨེཌ་མི་ནིས་ཊྲེ་ཤན་ནི་ང་ཡ་ཅིག་ཐུག་ག་ཅིག་པོ་ཏེའོ་མོལ་འདུག་པ་ཀི་ SSC བོ་ཨིན་ཌི་པེན་ཌེནཊ་བོ་ཌི་ཞིག་ཨིན་ནོག། ང་ཡ་མ་ནི་ཅང་ཅོ་ཉན་ན་མི་རུག་ཟེར་འདུག་ཡ་ལེ། ད་ཁོང་ན་ཏེའོ་ཟེར་ཏེ་དང་ཏེའོ་ནོ་མ་ནི་ང་ཏང་རང་ཌའུཊ་ཅོ་ཅེས་ཅིག་འདུག་པ་ཡ་ལེ། ཨེཌ་མི་ནིས་ཊྲེ་ཤན་ནི་ཀ་ཅང་ཅོ་མ་ཉན་ན་ཁོང་ནི་ SSC ཅི་ཏང་སྐྱག་ལེ། ང་ཏང་རང་བོ་ཌི་ DSSRB བོ་ཌི་ནོ་ཀའོ་ཀ་ཁོང་ན་ཀོ་མཱནཌ་ཡོད་ཀྱག་སེཀ་རི་ཊ་རི་གུན་ལ། ཏེ་བོ་ཅོ་མ་ཅུག་ག་ཞན་མ་ཞིག་ག་ཡང་ཅང་ཅོ་མ་ཉན་ཁན་ཅིག་ཏང་ན་ད་ཟེར་འདུག་ཀི་ཧམ་ཀྱ་ཀ་རེ་ཟེར་འདུག་ལེ། ངའི་ཀོ་ཤན་ཅོ་ན་ཧམ་ཀུཆ་ནི་ཀར་སག་ཏེ་ཨབ་ལོགོ་ནེ་ཀེས་ཀི་ཡ་ཐ་ལོ་ལེ་ཡ། དང་ཚུ་པེ་ཀེས་ཀི་ཡ་ཐ་ཟེར་འདུག་སྟོད་པིན། ད་ཀེས་བོ་སོལਵ་སོང་ལེ། ད་སབ་ཇུ་ཌིས་ཡང་མེད། སུ་པྲིམ་ཀོརཊ་ཡང་མ་ཆ་ཡོད། ད་ SSC པྲེ་ཤར་ཏང་དགོས་པ་ཡ་ལེ། ཧའི་ཀོརཊ་ཨི་ཨོར་ཌར་བོ་ད་ཅིག་ཨིན་ན་ཕིང་ཟེར་ཏེ་ནོག་ཡ་ལེ། ད་ཅིག་ཨིན་ན་མ་ཕིངས། ཁོང་ན་ཀོན་ཊེམཔཊ་ཨོཕ་ཀོརཊ་ཟེར་ཏེ་ཁོང་ཏང་དགོས། ཁྱེད་ཀ་ཟུག་མ་ཕིང་ཟེར་ཏེ་ཕིང་ཅུག་དགོས་པ་ཡ་ལེ། ཏེ་ང་ཡ་རྩོད་ན་ལ་མཐོང་བ་མི་རུག་པ་UT ཨེཌ་མི་ནིས་ཊྲེ་ཤན་ཡ་ལེ། ཁོང་ནི་ཟེར་ཟེར་འདུག་ལེ། ང་ཡ་ཏེ་རྩོད་ནི་ཡོད། ང་ཡ་པབ་ལིག་པི་ལེཊ་ཕོརམ་མི་ཀ་མཐོང་དགོས་པ་ཀི་ཁོང་ནི་ཁོ་ཅིག་ཅོ་རུག་ཟེར་ཏེ་ཡ་ལེ། ན་ང་ཏི་ CEC གུན་ཡང་ཅང་ཅོ་མི་འདུག་ལེ། ང་སྐྱོ་མོ་འདུག་ལེ་ཁོང་ཅོ།